ገበይ ሰኔት ንሕሬ መፋህመት ወዕሬ። ረቢ ለሀበዩ ማና ተክሰበዩ። ማውዝ ዲበ ዴና ይኸው ተሓገሉኒ ሰምሰረት ታይሰኒ። ባዕላ ቀልባሪ ለበረ ኣዳሊ። ስያሓት ሓዋላ ከሽከሽ ንበልባላ። እብ ዓቀን ንታረ ዕሽት ውሕዋር። ዕዳይ ወስመያት ኤማት ለውቀት ወሐያት። ብሃዊ ወባካቱ መሓብር ዋትጋማቱ ኣስሞር ወጀኒቱ ረቢ ነርእየኒቱ። ሻማት ልብ ራሕመቱ ስራይ ግልአመቱ። እጅግ ዋጣዕሚቶ ድጉም ሓካኪቶ። ኣሳ ክርክሪ ኣሳ ክርክሪ ኣሳ ክርክሪ ኣሳ ክርክሪ ኣሳ ክርክሪ ኣሳ ክርክሪ ኣሳ ክርክሪ። ሼኮ ሱቅ። ሚት እዮም ሆክና። ትበላላብካ ኣስተንታንካ፣ እንሻላ ኸይር በል። ዛይድ መለሄ፣ ኣነ መራ ክምሰል እፈትየካ ተኣምር ማ። ኣይዋ፣ ኣምር። ወክም ኣምናካ ሄ። ኣበይ፣ ስምዓኒ፣ ኣነ እንተ እምበር መለሄ፣ ኣምሕና ያኻ፣ ተኣምነኒ ወኣምናካ ሼኮ ሱቅ፣ ምትገቢ። ታማም። ሼኮ ሱቅ። ኣፍከና ትራማዕጅ ካባ ያኸ፣ ምትገቢ ለክ። ሃርብባ መንካ ያኸ ራይሓ፣ ናወት ራይሓ ሼኮ ሱቅ፣ ምትገቢ። ያኸ ለማውዶ፣ ማውዶ ለትበህል ይመስላች መለ። ምስጢር ትል፣ ምስጢር። ወላ ምስጢር ማ ምን ገባና ወንተ ምን ምዶር መሳጢር ምን ሐደን ወደ ሼኮ ሱቅ። ላ ሒት ሀዛ ማንካቱ ምን አልሄድ ለልትሐባ መሳጢር አለምና። ላኪን እል ምስጢር እሊ ምስል ሐያቸ ለልጻበጥ ገባ። ኣላህ፣ እንታዊ ኣሚንካ? ያኸ ወላ ምስል ሐያትከ ለጣበ። ኣነ ዛቱ ምስል ሐያትከ ለልጣበት ምን ብየ ዲብ ያኸ። እትቀበር ብብለከ ለይኩ ሼኮ ሱቅ። መለ፣ ከላስ በገ ግለ ስለካ ትግኦኮ ምን ገቢ። እሊ መውዱዕ ስክ ኢወዴኩ ወስክ ይትረአ። ነፈር ግል ይተስል ወፉከ ግል ይትሓልፍ። ነፈር ኢየስእል ወነፈረ ትብለከ። ዛት ኣነ ሼኮ ሱቅ እሊ ክብጀር ኤካ። እብል መሳጢር ኣዳም ምልእት ኣለከ። ስምዓና ህሹም። ኣነ ወእንታ። ምገበና ለወንቲ። ሓው ሕና ምሽ? ጠብዓን። ዮም ኣመርኪ ወለ ብሓውኩም ሕና? ያዕኒ ወድ ሓል ወለት ዓመት ከማን። የስ፣ ሰኒ ሌክ። እንተ ሓውየ ብግብኣትካ? መራ ፈርሐት ኣነ። ሽኩረን፣ ሽኩረን። ወእንተ ሕቡን እንተ ሃሹሚ? ምገበከ ይተሓበን ነጁ? ዋው፣ ግሩም። ክክልኢና ሕቡና ምሌና ባረቱ። ላዝም። ሃሹሚ? እንተ ትፋሕ ትፈቱ ምሽ? ሚተ ዲብ ሐውትነት ወዲብ ሐበን ያዕና ትፋሐት ባፈቀትከ? ላ፣ ላ፣ ደሓንተ። ምና ርእስ ፋግራ ሚልየና። ኦኬ። መሰለን ስምዓኒ፣ እዘሪበትካ ዕጨት ትፋሕ ሌትኒ ይበል። ወግትብሸል ቁሩብ ታርፋ ኣላ። ግሩም። ኣዘ እግላ ምን ትራዕ ወምና ምን ትበልዕ ለሐይስ፣ ወላ ምን ሱግ ነዳፈቱ ኢሊ ተአከዳ፣ ወላ ብዓውል ቃል ግትዛበ? ኣወል ህግያኪ ፍምት እግልየ ኢልየ ነጃ። ላኪን ሐቆ ናይከ ብከ ናይከ መስሉ ለቡ ናይከ ለሐይስ። ተማም በጋ ኣትመምኮ። ተማም፣ ተማም፣ ኦኬ። ስምዓና ሽሚ። ማዕለሽ። ካርጅ ጋይስ እንደለየካ። ፈታይት ዐለት እሉ ቤለውኒ። ኣዘ ምስላ በርናምጅ ህዳይ ብካ ወላ ሚቱ? ኣወል ኣነ ካርጅ እግል ድራሰት ትጋይስ ለዐልኩ። ዲቤኒ ፈታይት ለቤ ወህጺት ለቤ። ዋው። ካርጂነ። ግሩም። ለሐዘ፣ ለሐዘ። ሃሹሚ? ኣነ ወእንተ ዳርሳም ወሓው ሕና። ጠብዓን። ወእዘ ለሐውትነትና ሽወያ ምን እንወስካ መረ ግሩምቱ። ዋው፣ ሐውትነት ምን ለአብያ? ጠይብ፣ እዘ ፕላስ ከም ኒደ ዲባ ስሊም። ሕሹሚ፣ ኢትተርጀግኒ። ያዕኒ፣ ኣነ መራ እፈቴካ። ዋው፣ እላ ተለባ ተምሒጻልኪ? ያ ክፍቲ ምን ለብያ፣ ኣነ ፈቴካ፣ ረጃ፣ ኦኬ፣ ኦኬ። ሽክራን፣ ቢስ። ዛይድ፣ አነ እለ መስጤር እግል እዳግሞ እበልከ እኮ ምን ገብእ እግለ ስእለካቱ መን ገለድ ብየ እየ። ገለድ በይ እግልከ በስ ምሽክለት አለቡ። ኸላስ ምን ገለድ ዐበ አለቡ። በስ ሰኒ ስምዐኒ። እሰምዐከ ህሌኩ። መለይ ዛይድ፣ አነ እለ መስጤር እግል እዳግሞ እኮ ምን ገብእ ገለድ ብየ እየ። ገለድ ትግበእ ዲብየ በስ። ተማም። ምን ገለድ ዐበ አለቡ። በገ አተንሴኒ። መለይ አወል አነ ምሽክለት ናይ ህዳይ ክምሰል ብዲቤ ወምን ኩሉ ሐሺሸቼ አንሰይት ክም ኢፈቴ ወላመ ህድየቼ ለቀዳም እብሊ አስባብ እሉ ፋሽል ክምሰልቱ ተአምር ማኒ። አምር አምር መለይ። እንሻላ ደዳወየከ። መለይ አነ ደዋታት እቲ ተሐሰርኮ ወክም በዲሬ በሰሌኮ። ላኪን ህዳይ አወል ስነት ቱ። ተአምር። ወምን ለዐል ኩለ አዳም ወአንፈራይም ጀ። አዘ ላኪን እለ አዳም አፉሁ እግል አጽበጦ በስ እግል ህዳይ ዶሉ የለ። ጠብዓን ጠብዓን መለይ አነ ለህግያከ ይዳ። ላኪን ምን እሊ ደዋይሕ እንደ አሪምከ ርኤከ ለይ እቡ እንደ ግስከ ወለት ሊትአምረከ እግለ ግተምጥብከ ወአናመ ተለበሰ ሰዴከ ሼክሱ። ያ ዛይድ እንተ ምን ትብል ለክ? ህዳይ ያኸ ደላለት ኢኮን ወሰያሐ። ሐሬን እግል ማትራይ ምግሉ ምን ነባኪ እግል አምጽእት እንተ ሆም እንተ ለም። ኦል ህዳይ አነ እግለ ስእለከ ቲለ ናይ ሐያት ወሐያት ሄኒ ወዳሐት ክምሰል ተሐዜ እብ ፍዕል ርእ ህሌኮ። እብ ፍዕል ኮፈ ርኤከ እስከ። አይዋ መለይ እግልከ እንደ እንቱ አነ ወራንያ እትፉጋም ህሌነ። አይዋ ለራንያ አነ ወህታ አተፋግና አወል ኩሉ መውዱዔ እብ ሰራሐት አሰአልኩሃቱ። ወህታመ ሄኒ እሊ ሕማም እሊ እት ብዝሓም ለህላቱ እግል ልዳወ ቀድር ቤለተኒ። ወዳሐት ታሌተኒ ከሌት። እለ ራንያ ለእግረን አምር ላ ማል ውርስ እንዳ ነስአት ዐማራት ወአብያት ወዲናሃ ብከይር ህሌት እላ ወለት እላ ለእግረን አምር ህታ ሰነት የለተከ መለ። ያኸ ራንያ ወላ ነገ ስለከ ወል ሐያት አድረሳታ። ማሻአላህ ወተባረካላህ ወለት ላበት ወለት ራክበት ወፈተይት አዳም እንደ ገብአት ረከብኮ። ወአልሐምድልላህ አነ ወህተ ሄኒ መለ አድሕድ ፈቴነ ወእግል ህዳይ አትማምነ ከሌነ። ወላሂ ርኤከ ሼኮ ሱቅ ዐቀድ ምን ዐርሽ ቱ ለትብል ርኤከ እለ ዲብከ ረከብኩዋተ። ስምዐኒ፣ አድል ሓለትከ ኩላ አሰአልካተ። አይዋ አትመምነ እብለከ ህሌኩ ማም ካላስነ ከሌነ በስ። ወላሂ ርኤከ ሼኮ ሱቅ እንተ ኸጠር እንተ። በስ በለኒ እንደ ኢትትዕብ ወእንደ ኢትጀረስ በዐል ማላት ገብአከ ኢትብለኒ ሼኮ ሱቅ። ያ ዛይድ፣ አነ ሰራሕ ገስለከ እግል ራኒ አነ እብ ወዳሐት ለታሌኮ እግል ማል ኢቀረብክዋ ወእግል ብዕድ መሳልሕ። አነ ለዋድሐት አሰአልክዋ ወህታመ ሄኒ እብ ወዳሐት ታሌተኒ ከሌት። አዘ በስ እሊ መውዱዕ ስክ ኖስነ ይነስእሉ እንተ በስ አፉከ ኢተሓልፎ ወሐርመ ብዕድ መዋድዕ ሀለ እንተ ዲ። ላ ላ ላ ላ ላ፣ እመን ወድ መን እብላከ ህሌከ በስ። ተማም። አስተነኒ ጊስ በ። ስተይ ሰልማይ። ሰተሌከ ነጀ። ዮም በስ አብዕን በኪተት አነ ወእንቲ በይነ ሕድ እንደ በሐትና ምን ተሃጀክነ። ወሚት ዮም ሐቼ ጁከት የአመላ ወዴት እንደ ሐድገተነ ሐራስ ጌሰት። ለእሲታ ሌጠ ሰበት ተአመረ እግለ ግትጋነ ሐበነ ጌሰት። በሪ ነጃት ማዲ አናመ ከም ጌስኳ ወተአመርኳ ገበየ አክባር ወደሌኮ ምገእኪ። ማዕለሽ ተለፎን ክከፈት። አሎ። መርሐባ ሰቡሪ፣ አኽባርካ? ያ ሰላም ሰቡሪ። ማዕለሽ ወላሂ፣ ማለ ምን ሽቅል እንደ ተአኸርኮ ፈገርኮ። ወሐር አስክ ቤት እንደ ዐይር፣ ሐሽም ወድ ሐሊብ እብ ዐርቤቱ እንደ ዐይር ረክቤኒ ከእብ ምስሉ ዒረብዬ። ክሳብር ፈታይኪ ገብአ እንገብእ እግልሚ ትጸቤሩ ፋራ። ኮይስ ሐቢቢ፣ ዮም ምስ ላዝም ንትራከብ። ኮይስ ሐቢቢ፣ ዮም ላዝም ንትራከብ። እላ በል እላመ ፈታይ ጸብጠት ሐቢቢ ትብል እግል ህሌት። ኸላስ፣ ያላ ባይ፣ ሲ ዩ። ምጻእ፣ ምጻእ። ወይ አናቲ። ስሙን ወግን ሐለሊ። ነጃት ሕቼ ደሐንቱ ወደሐንማ ይኮን። ላ ያመ ንርእየክ ሓጅት ሕፍን ወሰተ ለገሮቤ እሳት ትቃርሕ ዲቦ ነፍሸ ዲው ዲው ትብል ምኝ ህሌት። ኡፍ፣ ፈፈታ። ኣምጽእልይ በጃኺ። ሰልማ፣ ስከርያ ضغط ብኺ? خلاص መሽረፈት ከምጽእልኪ። استني መሽረፈት ኣምጽእልይ በስ። كيس كنت دي. أنا ضغط ألبي وسكري. بس أنا أمل ናይ በራባር መሳጢር ብየ። ነጃት ሕጂ መይት ለይኮ። ሳቅ ኣባይኪ፣ ኣባይኪ። የብሎ ኣራኒ ኣይኮ። ሓቢበሽ ኣይኮ ሱቅ ገይሰ ለየ ትባህለት። أهلا رانيا. أهلين. كيف الحال؟ ازيك؟ كيف تمام؟ الحال؟ تمام؟ مرحبا، تمام، تمام، الحمد لله. أنا شيكو السوق، أنا قدم كم ساعة مثلا. لا، لا، تمام، قروم. أنا وإبراهيم فقورا ريكي ملهيام وفتج وسب مساطير وسيديت حد حنا ما شاء الله تبارك الله. لازم تقدام حقت مسانة ሰብ ምስጢር እግል ልግባእ። وأزي هي دحنو علي لتشاو تبدو. مرحبا، مرحبا، مرحبا. ራንያ ገየሰት እዮም። ራንያ! ها زايد، مترسعك؟ والله، እታ ሆ ክል እሊ ገረመት يا جماعة الخير። ሚ ይበላ ዲ? ሻፍቀት ኣለክ ደሓን ትደሓን። لا، لا، أوكي، ما مشكلة. ራንያ ሓተ ዶ? أعوذ بالله ትግበጭ። ኣነ ሚ ይበላ يا جماعة الخير? ሓስሰቴን። ምስጢር ናይ ሽኮ ሱግ ሆ ክል እሊ ራማጨና يا جماعة الخير። لا، لا، بس ما شاء الله وتبارك الله. مالكي وأبياتكي وعافيتكي ودبيكي وهديتكي بس تمام هلا قل إبلت لاكي كوك. قروم، قللت لاكي كني. أيوة. أول سلام فاهت ريك راني حجة ذكرتها. أنا هنا بس عادات تاليكو كيسي فقال من قبل. مرحبا. زايد. أها. حتى دول. የብለ ወለት ብሻም ዲቤ ከው እንደ ገበት ሼከሱ ጀልጠት ሐተ ይትርክብ። መርሐባ ሰይድ። ምግል ትበል ተሐደሌካ። أبشر ከበለ ምን ከወርሄ። ከብጀብዳህ መሳጢር ብዲበ ወተገቢብ ወሻማት ወሉ ትትፈጀረ ምን ግብር የክል አብያት ወደቅ ወለ ጫይሉ ትርኢ ለየክል ጠሎ ነድጥ ጣዋል። يا لطيف، أبيات ለልአትዋደቅ ወጥሉል ለልአነድድ። እላቲ ኬን በል እቶም የክቲ ትብለኒ በሃሉ። እዚ እንተ ህየ ዛይድ። ኣቕልል እንዳበልካ እንፍስ ኣብል ምኑ ምግኣካ። وما شاء الله تبارك الله وانتي وشيكو السوق. بس برنامجكم قروم تلاكين. شوية. ምትብል ሌካ ዛይድ። ዋድሕ ግባእ። ኣነ ህጊ ኣካል ትፈህመኒ ኢላ ናይ ምጎማሚት ትግል ትብል። لا، لا، حتى بلي يلي يكوني. بس انتم لقوماتكم سنيت، وقوماتكم يتحيلكم انتي وشيكو السوق، وروكا بتجو، وروكا بتجو بهالجيت. مرحبا، دحن وعلي، دحن. مرحبا. እሊ ዛይድ ገለ ሳምዕ ለ። ላኪን ሼክ ሱቅ ብሐቶ ክትኪን ኣሰለ ኢለ ምስጢር? ከንዶ? ሰልሚ ሕልሚ፣ ምነ ዶል ለመጸኪ እሊ ከበር እት ነስቁብለ እንቲ፣ ሀርቢቡ ምንክ ከትረይሑ ረሒና ገደምኪ። በስ ሐልቼ ጁከት፣ በስ ላኪን ፍንጌ ወፍንጌክ ለተርፍ። እት ማላጭ መሳጢር ለትሐልኪ ሸቅላ ኢኮን ሕልቢ። እመኒ ወድመኒ ከበልብል እንክሌጠ። ከስምዒኒ በጋ ሐልቶ፣ እሊ ሼኮ ሱግ እግል እላ ራንያ ምሽክለቱ እንዳ ሐብአ ምና፣ እግል ህዳይ አክረሳ ምስላ ልብላ ህለው፣ እሊ ትለከበርየ። እሊ ከበር ዐቢቱ ማሚ፣ ሐኪቱ እግል ዳይገክ። ከአኪደት ብኪ ወነሰእልየኪተ። አወል ሼኮ ሱግ ኖስ እግል ዛይድ ቤለያ። ወዛይድ እግል ወሮ ስያሒ። ወላ ስያሒ እግላ ፈታይቱ። ለፈታይቱ የመስኔቼ ሰበታ እምስጢር እግሊ አሰለተኒ። አማነትክ ቤለከ ሐልቶ እብ ስትር ፋኔኮኪ። የብብሮ በሐገልክ ቤለ ራንያ። ማላ ሰበት ሐዛ ልተልሀ ዲበ ሀላ። ወታ ክፎ እምነቱ። ሼኮ ሱግ ምጋብእ ተሐልቶ እምበል ለምስጢር አምረ ምሽክለቱ። ሐተ ምሽክለት አለቦኒ። እለ ራንያ በስ ቀሻያ እኩይ ወዳ። እኩይ ወዳ የዋላ ላላቲ እለ ወለት። አዘ ግድም ሐልተ አነ ግስኮ። የብሎ እላመ ወለት ለነጃት ምስል ኦሮት ሳብር ለልቡሉ ሕጻን ምስሉ አክለሰት እግል ህዳይ። እለ ምን ቤሌኪታ። ዮም ላተ ሰልማ አክባር ዮም ወለ ቡጃምዓት ከማጸት ለክ ረቢ ልሕፈዘኪ። እለ ላተ ሐልቶ ቀሪም ይትሕዘ እግለ። እብለን ክልኤ ፍሩቃት ልእዘኘ ምነ ንሳለ ኖሰ ቴለተኒ ወእፎ ሰምዐኳ። እለ ላተ ሕልብየ ከበር ዐቢት ዮም ላተ አክባር ዮም ወለ ባዕቡ ማጸት ለክ ሕልብየ። አዘ ስምዒኒ እንደ ጸባሕኪ ጊሲ። አነ እግልኪ እንደ እበ ነብረ ጥዕም ለሻቅየት እልኢኮ። ሰኒ፣ እተ ለጂራንና እንጌረት እግል አብጽሐ እግላ ወምስልና ንዕብውን ስተይ እግል ኢባላሕ። ኸላስ ያላ። እትላ ጽንሒኒ። ኸላስ ንሰል እትላ ጽንሒኒ። ሰኒ፣ ሰል ሓኪቱ። ወላሂ ራኒ ሕጂ ርእየኪ መረ ትፈክር ህሌኩ። አነ ወእንቲ ታድሕድ ግንት ለመምቱ ለልብል ፍክር ኩሉ ኩሉ እት ረአሸ ማጽአ ኢኮ ስብሓንላህ። አለ ጋለ ላይ ዘመን ናይ ከረ ሃሽም ትዘከሩ ፈቂድ አለ ጋለ። ፈቅዱ ኩሉ ሸይ ቅስመቱ ወኩሉ ዶል ህዬ ብአማን ወብአማነት ሐቆ ታሌከ ንየትከ ትረክብ። ኩሉ ናይ አማን ቅሰት ሐያትከ ወለ ቀዳም ሀድየትከ አወል መረት ሐቆ አሰአልካኒ አወል መረት እግል እመነከ ኢቀደርኩ። ሐረ ላኪን ናይከ ንቁስ ከም አሰአልካኒ እብ አማን ፈቴኮከ ወትረያሕኮ እብልከ። ሽክረን ራኒ ወላሂ። ላ የማንኪቱ። አልግስመ ተአቲክ ወልሕፍረ ትናዲክ ቤለው ሰብ መሰል ያአኺ። አናመ ወእንቲ ምን ረዪም በስ ክእነ ሐስበኪ ዐልኩ፣ ላኪን ክምሰል ቃረብና ወምስል ክምሰል ተሃጀክና ወላ በራሀትኪ፣ ለበራአትኪ ወላ ለጸሓተ ደሚርኪ ወልብኪ ክምሰል ረኤኮ መረ ትረይሐኮ እግልኮ ፈቴኮኪ። በስ እብራሂም ሑዬ፣ ህዳይነ ነአሽፍጉ ወለዕላጅከ ለኸለፈ ምን ከልፍ ምን እለ አብያትነ ሐተ እንደ አዝቤነ እግል ልትትዓለጅ ቱ። ወእሊ ህዬ ወዐድ ምንዬ ቱ። ረቢ እግል ዐዚዝ ልውዴና እንሻአላህ። እንሻአላህ። መርሐባ። ስተይ፣ ስተይ፣ ስተይ ግኒ። ሰላም ዓለይኩም። መርሐባ፣ ዓለይኩም ሰላም። ሰልማይ። ነጁ። ኣኽባርክ ሓይባ? ኣኽፎ ዐልኪ? አልሐምዱሊላህ፣ ማሻአላህ። አልሐምዱሊላህ። ሐልኪ ህንዲ? ሐልኪ ለጂራን ምስልና ቡን ክትስተይ እግለ ላኬት ነቤተን ጌሰት። ኣሃ፣ ተማም። ስምዒኒ ነጁ። ለአምዕል ዳውኸ ሰበት ዐልኮ ብዙሕ ኢሰምዐኮኪ፣ ላኪን ክም እኒ ሳብር ሐቢቢ ገለ ትብሊ ዐልኪ መስለ ዲብዬ። ወመረ ፈርሐኮ እግልኪ። ላኪን ምስለ ሕማምዬ ትረሰዐኮ እንዴ ኢሰአለኪ ግስኮ። ህቱ ምስልና ሸቄ። ላኪን ማሻአላህ ማረ መብሩክ ወፈታይ አዳም ቱ። ያ ሰላም። ከም ትጸበር ህሌኪ፣ ክም እለ ትቢሊ ህሌኪ ነፈር ገብአ ምን ገብእ፣ ትለውላይ ትከትሙ ምስሉ። ወሐረ ሄኒ ምስል ሰበት ሸቆ፣ አደብ ሕድ ተአምር በህለት ተ። ወላሂ ህቱ ኢተርፍ አባንኪ ቱ። ላኪን ሽወየ እግል አስብር እበ። ሰበር ለከፎ ነጃት። እሊ ገመሚ ዲብ ህዳይ ሰኒ ኢኮን በር ምን ክሌኮ። ያ ምኑ ለለሐይስ አዳም ብእኪ ምን ገብእ ከተጃግሪ ህሌኪ ምን ገብእ አስእሊና። ሰልማይ፣ ምኑ ወለዐል ለእፈትዩ ወሰአየት ሀይቤ ለለአቃርቤ ሰበት እላቱ። ወእቱ በርናምጅ ህለ እግሉ ምን ገብእ ግሩም። ኢገብአ ምን ገብእ ከማ እግል ትትቢላ ህሌኪ ግን ኢደያቱ እንሻአላህ። ያ ሰላም፣ ያ ሰላም ነጅሕቼ። ስምዒኒ፣ እንቲ ለሀበት እንቲ ኢኮን፣ እንሻአላህ የን እለ አቃርብና ለትቢሊ ህሌኪ ነፈር ሃሽም ገብእ። ስምዒኒ ሰልማይ፣ እግልኪ ዲብ እንቱ ሃሽም እፈቴኪ ቤሌኒ። ላኪን ሐሰብኪ ምን አፉኪ ጊድ አፍኪረ። ያ ሰላም ሐሊብ ስተይ። እሊ ቲ ያኸ አኽባር ሐሊብ ለለአሰተ። እሊ ሃሽም ሐቆ ፈቴኪ በልኩለ ምን ገብእ ምስሉ አክል ስበር ምን ክሌኮ ትረሐይሰኪ። እንሻአላህ፣ እንሻአላህ። ተአከርኮ አዋልድ። መርሐባ፣ መርሐባ። አደ ቡን ግን ስተበስላ አፍቻ ቡን። ሮሻ አሰቴኪ። ሮሻ አሰቴኪ። ደሐን፣ ደሐን፣ በስ አዳልያ እግሊ፣ አዳልያ እግሊ። አዳልያ እግሊ። አብ ሕሴን፣ ዮም አና መስጢር ገዚፍ እሉ ራክበት ህሌኩ። ወእሊ መስጢር እሊ ቤንዬ ወቤንኩ። ኩሉ ረእሱ እግል ብዕድ ኢተስኡሉ። ናይ ምስጢር ቱ ወለግዘፍ ወለሻለ ሐቆ ኢከሰነ እግል ምትፋጽዒና ቦሌክም ሕሴን ከበረ ብያል። ከመን እግል ዳልፈ አቡበኑ። ምስሌ ሌጠ ደልፎ። ሼከ ሱግ እግል ራንያ እግል ልተልሀ ዲባ ለሐዘ ሀላ። ውላ ኸጠት ህቱ ወዛይድ ምስል ከጠጠዋ ቤሉ። ናይ ምትልህያ ወናይ መኸጦታቱ ሌ። ራንያ መሻክሉ እንደ ሐብዓ ምና፣ እት ማላ ሸሪክ እግል ልግበእ እንደ ቤላ ለህድያ ሀለ ቤሉ። ጀላ ጀላል ቅበለ ይብ ሕሴን። አነ እሊ ሼኮ ሱግ ያኒ ብዕድ አሽያእ ዲቡ ኢለኻብጥ ይብለክ ሰሚዕነ ህሌክ ማሚ። ላኪን እት እትጃህ አንስ ኩሉ ረእሱ ኢልውዕላኒ። ሰሚዕነ ህሌኪ? አነ እሊ ህገጊት እሊ አነ ከረ ያሲን ወክሜልመ በሰ በረፍ ልብሎ እቡ ሰምዖም ዐልኩ። አነ ላኪን ብነ ጀሀቼ ኩሉ ረእሱ እዝን ኢትነስኦ እሊ በስ። አናመ ሰልመት ቴለተኒቱ ወሰንዐት እክድት ተ በስ ትቤ። መኸጠት ተምለከ ሌ ንሕነ ህዬ። ሙሽክለቱ እንደ ሰትረ ወአዳም እንደ ኢለስእል ሱዳን ህዳይ እግል ልውደው። ወለእሲት ሙሽክለቱ ከምሰል አመረት እብ ኖሳ እግል ትትሐደግ ምኑ። ወህቱ ምና ማል እግል ልርከብ እንደ ቤላ ለህድየ ሀላ ቤለው። ዛይድ አሰእሌኒ ትበ ሰልመ። በሃከ ጀለ። እም ሕሴን፣ እም ሕሴን ወለት ሕነ ንትአከድ ሰሚዕነ ህሌክ ማሚ። ሐር ህዬ እለ ወለት እብ ኖሰ ሐቆ ተሐደገት ምኑ፣ ለማል አበይ እግል ልርከቡ ትታከ ህሌክ እንቲ። ለማል ለናዩ ሌጣቱ ለተርፍ እግሉ። አዜ እሊ ሺ እሊ እብ ሰራሐት ወረደ ናይ ክልኢቶም ገብአ ሀለ ምን ገብእ፣ ረቢ ልስደዮም። ሰሚዕነ ህሌኪ? ወአትባዳይ ወቃሻሽ ሀለ እቱ ምን ገብእ ህዬ፣ እግልዬ በስ እዘሙ ምኑ። አደ ለወለት ነጃት ኢትስመዐነ በስ እለ ህግየ እለ ቅቤረ ኬን በነ ተክረይ ዲበ ኬን ቤለ። መርሐባ፣ መርሐባ። መርሐባ፣ ዐለይኩም ሰላም። መርሐባ አቡ ሼክ እሱ። መርሐባ። መርሐባ አቡ ሃሽም። መርሐባ አቡ። እነ ዕላም። አልሐምዱሊላህ። ማሻአላህ፣ ማሻአላህ፣ ማሻአላህ። ማሻአላህ፣ አልሐምዱሊላህ። ምን ደሳና ግሩም ሌላ፣ አልሐምዱሊላህ፣ ፈድል ረብል ዓለሚን ወፈድልኩም። አነ ያኒ ምን ንእሼ አዳም ወዴኩኒ ወክም ውላድኩም ወምን ለዐል ውላድኩም ገንሐኩኒ። ማ አንቀስኩም ምኒ። ሕነ ጣይ አቡከ ምከሬነ ምንከ ውላድነ እንተ ማሚ። አዳ ላኪን አነ ለህግያከ ወለ ልትፈሀመኒ ያለ ሚቱ ምርኤከ ምኒነ ወመሐስለ። ምንኩም በል ሰኔት ምግል እስማዕ። አነ ያኒ ምን ንእሼ ሐንቀቅኩኒ ወአነ ዶል አዝዕለኩም ወአትሓርቀኩም ወእኽጣኣቼ እንደ ትትሐመሎ ዮመተ በስ አልዐፉ እግል ኢበለኩም ተለሐዘ ለለኮ። ከፎ ትሕልብየ ሱዳን እግል ትገይስ ገብእ ትበይ። እብ ሕሴን ለሕጻን አዋሲነ ሱብሓነላህ ቃድር ከፎ ትረክበ ሌኪ። ሐሹሚ፣ ዮም ምሰ አፎ ምስል እሱግ ኢንደረር። ምስልከ ህጅክ ህሌት እየ። ወላሂ ለህጅክ ለምስልየ ህሌት እክ ከማን አምረ ህሌኮ መረ ፋርሕ ህሌኮ። ምን አሰሌከ? በጋ እንተ መሽዓር አዳም እባ ትቀርቡ በህለት። ሰልመ ሰአለተኒ ወመረ መረ መረ መብሱጥ ህሌኮ። ከበጋ ሰልማ ዮም ፈደበት ኢትብለኒ። ሚ ነጃት ፈቴካ ቤለተካ? ላላ ላላ፣ ክምሰል ቤለተኒኒ፣ ምስል ኦሮ ሳብር ለልባል ሕጻን እክልስት ክምሰል ህሌኩ ወእግል ህዳይ፣ ያኒ ጁህዛም ክም ህሌኩ መሰለተኒ። እዘ በስ መብሩክ መለይ። ምስለ ብእስላ ሕትነ ምስለ ተአምሪን ዐለይከ። ሚ ትብል ሌካ ሃሽም? ምን ቤላቱ? አኒ ቤኩ ሃኒ ለሐዝክ ቦዘይ ብለር ያቱ። ነጃት ምን ትብል ሌክ? አነ መሰል ሆን ገብ ነጃት ያናኒ። ስምዒ ነጃት፣ ወላ ስምዒ ህዲ። ሐርቴ ኔኒ፣ ያኸ መሳጢር ናይ አዳም ክምሰል ረድ ፍዕሊ ትናፍዕ ቡና። ነጃት፣ ኬን ብል፣ ህዲ ዐለይከ አላ። ማ ኸይር ትዛያክ ህና ኩይ ተምኔና ነበር ሰኔ። ያው አና ዮም እግል ዲመ ለትታኮ ምን ዐልኩም ብሸራት እብ ዐለኒ እግል አስእለኩም ተለሐዘ ለለ። ብሸራት ከትጥዓም ሕልብየ ብሸራት። ተማም፣ ተማም። ቀረበት፣ ቀረበት ብሸራት ላጥኩ ይኮን። በስ፣ ብሸራት። ሄሎ ራኒ ሐቢብቲ። ሄሎ ሼኽ ሱግ፣ ለኽጣትከ ኩሉ ሰማዕናሁ። አነ ኪና መስለከ ይዐልኮኒ። ያ ጀማዐት አላህ፣ እግል ጀንኑኒ ትመስለኒ። ምን ኸጣት ቱ ትብለለኪ? ምን ቤለኪ ተ? እንተ ወሰልመ በስ ያኒ ኢሰተርክን እንዲኮን፣ በስ ዳልያት ሌጠ ትመስለ ህሌክን። ሰሚዐ ህሌክን ሕጻን። አነ ህግየ ሳብት እንተ ቤለኩም በዲር። በስ። አዘ ከምሰል ሐቴ ኢተአምር እግልዬ ኢትሰአለኒ። ምስል ዛይድ እንደ ትኸጥጦ ወገምዉ ለዐልኩም ኩሉ ፍዱሕ ህለ። ዛይድ? ምስል ዛይድ ምን ኸጣት ቱ ለልኻጣጥኮ? ራንያ፣ ሚ ቤለኪ ዛይድ? እግል ማለ ሀድየ ሌኮ እግል እተልሀ እባት እንደ ቤልከ እግል ዛይድ አሰአልካሁ። ወዛይድ ህዬ ኩሉ ኢሰትረዩ። አሰናይ ኢትሀየፍኮ። እንተ ህዬ ኻይን እንተ ወምስል ኻይን ህዬ ህዳይኮ ስሜቱ እግል ትረፋዕ እግል ይሐዜን። የለ ቻው። ለአማነት ኣይኮነን። ስምዒኒ ራንያ፣ ስምዒኒ። ና፣ ደበቱ፣ ደሓን፣ ዘይድ፣ ወዴካ ምሽ ትደምረኒ፣ ይደመርኮከ ምን ገብእ። ላ፣ ላ፣ ዘይድ፣ ዘይድ በስ፣ ዘይድ እግል አሙቶ፣ እግል አቅተሎ። እሊ ሰይፍ ስኒን ካራ ወርክሮ፣ እሉ ረክበለ። ላ፣ ላ፣ ዮ፣ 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 ዘይድ ከፋንከ አዳለ ቦሎ ማይት ስሙ። ያ፣ አስተግፍር። አነ ማለ ሰልማ ሐስተድለ የፈታሕኳ ምን ገብእ ክትርእየኒ ቱ። ላ ኢላህ፣ ሱብሓነላህ፣ ሱብሓነላህ፣ ሱብሓነላህ። ያ ለመትኩላ ያነ ለመሳጢራት ፋትሐ ወትቀሸሐ ይኮን። መንኮር፣ መንኮር፣ መንኮር። እንቲመ ምስጢር ኦሮት ፌታተ ምን ክጣያ ቡኪ። አይዋ። ደሓን፣ ደሓን። አንቱ ገድም ያኒ ምስጢርኪ ወምስጢር ሰልማ ለመውዱዑ በስ ሐር ምስል እንርእዩ በስ ዘሙ ምኑ እንቲ ደሓን። ጀለ ጀላልከ። ውላድ፣ አወል እንቱም ያኒ ኩልኩም ከላጥኩም። ለከላጥኩም ሄየ ሰርኩም ምስጢርኩም ወክዱ እንደ ይተምም እብ አማነት እግል ብዕዳም ሀብኩም። ወሰርኩም ሄየ ለአማነት እንደ ጠለምኩም ከምስጢር ናይለ አምነውኩም እሉ ፈንጠርኩም። ለምስጢር ሄየ ፈግረ ወክም ፍገሪቱ ኦሮት ከምንየቱ ከምሰል ተርፍ ገብአ። እለ ህዬ ኩሉ ረእሱ ሰኒ ኢኮን። ናየ ላኪን በናት አማሕደር። አነ ግራነ ኩሉ ኩሉ ይቀሸሽኮ ወቅሽሽ ይታሌኮ። እሊ ዛይድ ወሰልመ ቤለዎ ህገጊት ኩሉ ኩሉ ናየ ኢኮን አክበደውኒ ብለኩም ህሌኮ። አነ ይሄ ደሐን ህሌኮ ብሎም። በስ። ያ ጀማዐት አልኬር አማሕደር። አወል እንቱም አሰናይ ጸንሐኩም ትላከ። እንቱም ምን ይጸንሐ ልሼኮ ሱቅ በይኒ ምን ረክበኒ። ከንዶ በስ ጀሪመት ዐለት። ወአነ ሄኒ ሌላ ቤሌኒ ሼኮ ሱቅ። በስ ንኢሸት ወሰኮታ አዳመ ተዓበየከ ለደረጀት በጽሐት ያ ጀማዐ። አነ ንኢሽተ ለወዴኮ። ውላድ፣ ምስጢር ገለቱ ወምስጢር ለኢሰትር ህዬ አማነት አለቡ። ወጤልማይ አማነት ህዬ ዐቂደት አለቡ። ኢጸቢጥ ምስጢር ሸርዕየን ወቃኑንየን ወእጅትማዕየን ጀሪመት ቱ። አዘ እንቱም ምን እለ አከይ ሓል ለጃሪ ለሀላ እግል ትድረሶ ወጅብ። አደል ሼከ ሱግ መስኪን ሙስተቅበሉ እቡ ትልሁያም ሰበት ህሌኩም፣ ኩልኩም ቀናጾ ከዓፈ ምን ይነቡ። ሼከ ሱግ። ዓፈ ምኖ።